ການເຈລະຈາກັນຢູ່ຕຸກກີ ຢູເຄຣນບອກວ່າຕ້ອງຍຸຕິສົງຄາມ 30 ວັນຢ່າງໜ້ອຍ ແລ້ວກໍສົ່ງເດັກນ້ອຍທີ່ຈັບໄປນັ້ນຄືນມາ. ຢູເຄຣນບອກວ່າ ສີ່ແຄວ້ນທີ່ຍຶດໄປນັ້ນ ບໍ່ມີທາງຈະສົ່ງໃຫ້ເຈົ້າ ບໍ່ມີທາງຈະໃຫ້ເຈົ້າ. ເຖິງເຈົ້າຍຶດໄປໄດ້ ຂ້ອຍກໍບໍ່ຍອມຮັບ ຂ້ອຍບໍ່ຍອມຮັບ. ເຂດທີ່ຂ້ອຍຢູ່ນີ້ ຂ້ອຍກໍຈະບໍ່ຖອຍໃຫ້ເຈົ້າ. ອັນນີ້ຄືທ່າທີຂອງຢູເຄຣນ ແລ້ວບອກໃຫ້ທະຫານຣັດເຊຍນີ້ຖອຍອອກໄປເບິດ. ທ່າທີຂອງຢູເຄຣນເດ້. ດັ່ງນັ້ນ ການຕົກລົງກັນຢູ່ຕຸກກີນັ້ນ ຄົງຈະເປັນໄປໄດ້ຍາກ ຄົງຈະຢຸດເສິກສົງຄາມບໍ່ໄດ້. ນີ້ ຈະຢຸດສົງຄາມບໍ່ໄດ້ ເພາະວ່າທ່າທີຂອງຣັດເຊຍນັ້ນ ບອກໃຫ້ຢູເຄຣນອອກຈາກສີ່ແຄວ້ນນັ້ນ ແລະ ຈະຍຶດເອົາຂອງເຂົາເບິດ ແລະ ບອກໃຫ້ເຂົານັ້ນປົດອາວຸດ ບອກໃຫ້ເຂົານັ້ນບໍ່ເຂົ້ານາໂຕ ໃຫ້ຈຳກັດການທະຫານ. ເພາະເພິ່ນຊິໄດ້ຄວບຄຸມເຂົາ ເພິ່ນຊິໄດ້ມານິປູເລດເຂົາ. ແຕ່ຢູເຄຣນເຂົາບໍ່ຍອມ. ພໍແລ້ວ ຢູເຄຣນເຂົາບອກພໍແລ້ວ ປູຕິນ. ນາຍປູຕິນນີ້ສໍ່ເຂົ້າວ່າ ຖ້າສົງຄາມຍືດເຍື້ອຕໍ່ໄປ ຕໍ່ໄປຄືຊິແມ່ນຄິວຂອງນາຍປູຕິນຕາຍ. ເຮົາມາເບິ່ງ ຄັນແມ່ນເຂົາຢາກຂ້າປູຕິນ ເຂົາຂ້າໄດ້ແລ້ວແບບນີ້ນະ. ເປັນຫຍັງຈັ່ງວ່າຈັ່ງຊັ້ນ? ໃຫ້ຄິດເບິ່ງແມ້ ໂດຣນນະ ເຂົາສາມາດໄປທຳລາຍຍົນຕູ້ໄດ້. ມື້ສວນສະໜາມນັ້ນ ເປັນຫຍັງເຂົາຊິທຳລາຍປູຕິນບໍ່ໄດ້? ຫຼືວ່າມື້ທຳມະດາ ນາຍປູຕິນອອກຈາກເຮືອນຈາກຊານໄປນີ້ ເຂົານຳຢູ່ຕະຫຼອດ ເຂົາສາມາດທຳລາຍໄດ້ ເອົາໂດຣນບິນຕຳມາໂລດ. ເຫັນບໍ່ລະ? ເຂົາເຮັດໄດ້ ຫຼືທຳລາຍຕົວເມືອງມົສກູໄດ້ ແຕ່ຕອນນີ້ສົງຄາມຍັງບໍ່ໄດ້ເຕັມຮ້ອຍ ເປັນສົງຄາມທີ່ວ່າຫາທາງລົງຢູ່ ຈຶ່ງເຮັດໄປຕາມຂອບເຂດຈຳກັດ. ຢູເຄຣນມີຂອບເຂດຈຳກັດ ຣັດເຊຍນີ້ທຳລາຍເບິດ. ສະບາຍດີບຸດສະດີ ສະບາຍດີ ຕິດຕາມຕະຫຼອດ ແຕ່ບໍ່ໄດ້ຂຽນຫຍັງອອກມາເລະ. ຂອບໃຈເດີ ບຸດສະດີ. ດັ່ງນັ້ນແຫຼະພີ່ນ້ອງ ເຮົາມາເບິ່ງແລ້ວວ່າ ຖ້າຢູເຄຣນຈະເຮັດແບບຣັດເຊຍ ຍິງໃສ່ໂຮງຮຽນ ຍິງໃສ່ໂລງໄຟຟ້າ ໃສ່ເຮືອນ ຢູເຄຣນນີ້ເຂົາຈະໃສ່ແຕ່ປ້ຳນ້ຳມັນ ໃສ່ແຕ່ແກັສ ໃສ່ແຕ່ສັງອາວຸດ ໃສ່ຖານທັບ ເຂົາຈະຍິງ ເຂົາຍັງຖືຫຼັກການ. ສ່ວນຣັດເຊຍນັ້ນບໍ່ໄດ້ສົນ ປະຊາຊົນຕາຍຫຼາຍກໍບໍ່ສົນ ເດັກນ້ອຍຕາຍຫຼາຍກໍບໍ່ສົນ ຈະຖືກຫຍັງກໍຕາມ ໂລງພະຍາບານຍິງເບິດ ຣັດເຊຍ. ຢູເຄຣນຍັງຖືຫຼັກການຢູ່ ເພື່ອວ່າໃຫ້ໂລກນີ້ເຂົ້າໃຈວ່າຢູເຄຣນນັ້ນບໍ່ໄດ້ຕັ້ງໃຈເຮັດສົງຄາມ. ພັກຄວາຍລັດໝາ ສົ່ງທະຫານໄປຣັດເຊຍຫຼາຍຄົນປີນີ້. ເອົາ ສົ່ງໄປ ເຫັນແລ້ວວ່າໄປຕາຍຢູ່ໃນຫັ້ນມີຫຼາຍຄົນ ແລະເຂົາກໍຈັບໄດ້ ມີຄົນເອເຊຍມີຫຍັງໄດ້ຫຼາຍຄົນເຂົາຈັບ. ຖ້າສົ່ງໄປຫັ້ນ ລາວກໍຈະຕ້ອງໄປເສຍຢູ່ໃນນັ້ນແຫຼະ. ໃຫ້ບັກທອງລຸນ ຄັນພີ່ນ້ອງເຮົາຕາຍກໍເອົາຊີວິດບັກທອງລຸນແທນເດີ. ບັກທອງລຸນງ່າຍດອກ ມັນງ່າຍ ເອົາຊີວິດມັນແທນໂລດ ຄັນພີ່ນ້ອງເຮົາຕາຍນະ ໃຫ້ມັນຊົດໃຊ້. ສະບາຍດີຊົມພູ ສະບາຍດີອິນຄລູດ ສະບາຍດີຄັບ ຕິດຕາມຄັບ ຜົມຢູ່ຈັງຫວັດແມ່ຮ່ອງສອນຄັບ ຂອບຄຸນມາກຄັບ. ລຸງກໍເຄີຍໄປເດ້ ແຖວນັ້ນນະ ໄປຊຽງໃໝ່. ແຕ່ອາກາດຕອນນີ້ເປັນຈັ່ງໃດເນາະ ທາງນັ້ນເນາະ? ໂຕຊຽງໃໝ່ຫັ້ນ ອາກາດບໍ່ຢາກດີປານໃດເດີ ຕອນເດືອນ 4 ເດືອນ 5 ເດືອນປີໃໝ່ນີ້ນະ ໂອ້ ຄວັນ ແລະກະອາຍພິດຫຼາຍ. ດັ່ງນັ້ນພີ່ນ້ອງ ເຮົາມາເບິ່ງແລ້ວ ຣັດເຊຍນີ້ເປັນປະເທດທີ່ຜະເດັດການສຸດໆ. ຜູ້ໃດເວົ້າຫຍັງກໍບໍ່ໄດ້. ຄົນຣັດເຊຍເຂົາກໍປາກບໍ່ໄດ້ ເຂົາໜີ. ຊາວໜຸ່ມຍິງສາວຣັດເຊຍໜີ. ໜີຈາກປະເທດຢູ່ຣັດເຊຍ ເພາະວ່າເຂົາທົນບໍ່ໄຫວຕໍ່ການກົດຂີ່ຂົ່ມເຫງຂອງບັກປູຕິນ. ເອົາລະພີ່ນ້ອງ, ໃນເມື່ອວ່າສະພາບການແບບນີ້ແລ້ວ ເຮົາຮູ້ຈັກວ່າໃຜເປັນໃຜແລ້ວ. ເຮົາຮູ້ວ່າຈີນເປັນຜະເດັດການ, ຮູ້ວ່າຣັດເຊຍເປັນຜະເດັດການ, ຮູ້ວ່າຈີນສ້າງສົງຄາມໄປທຸກແຫ່ງທຸກຫົນ, ຮູ້ວ່າຣັດເຊຍສ້າງສົງຄາມໄປທຸກແຫ່ງທຸກຫົນ. ຕອນນີ້ຈີນລຸກລານໄປທາງການເມືອງ, ທາງການຄ້າ, ໃຊ້ເງິນຖົມໄປເບິດ, ຊື້ຈ້າງຈອບອອຍໄປເບິດ, ສະເທືອນໄປທາງປະເທດລາວ, ມ້າງເພໄປທາງປະເທດລາວ. ໂອ້ຍ ລູກໃພ້ມັນບໍ່ໄປແລ້ວ, ໄປແລ້ວທະຫານຣັດເຊຍລຽນຄິວແລ້ວ ລູກໃພ້ມັນນະ ບໍ່ໄປນະ. ໃຫ້ມັນເຮັດ ບັກທອງລຸນນະ, ມັນຈະຮັບກຳ, ເວນກຳຈະຕາມສະໜອງມັນ ບັກທອງລຸນນະ. ຕາຍໄປເຂົາກໍດ່າຈົນແຂ້ວມັນຫຼອນພຸ້ນແຫຼະ. ເພາະວ່າການບໍລິຫານປະເທດຫ່ວຍແຕກແບບນີ້ນະ, ໃຊ້ລັດທິຜະເດັດການຄອມມິວນິດແບບນີ້ນະ, ບໍ່ມີໃຜມັກດອກ ບັກທອງລຸນ ບັກສອນໄຊ. ຫູແຕກ ມຶງຟັງເດີ, ໃຫ້ມຶງຟັງໄວ້. ປະຫວັດສາດລາວຈະຂຽນບັນທຶກໄວ້ວ່າ ຄົນທີ່ຊົ່ວທີ່ສຸດ ເລວທີ່ສຸດ ໃນລັດທິຄອມມິວນິດກໍມີທອງລຸນ ສອນໄຊນີ້ແຫຼະ. ຂາຍຊາດຂາຍແຜ່ນດິນ, ກອບໂກຍໂກງກິນ, ສໍ້ລາດບັງຫຼວງ, ທຳລາຍຊາດ, ທຳລາຍປະຊາຊົນ. ນີ້ ເຮັດໃຫ້ປະເທດລາວຊິກາຍເປັນແກວເກະ ກາຍເປັນເຈັກ. ອັນນີ້ບໍ່ມີຜູ້ໃດຈະນິຍົມຊົມເຊີຍນຳມັນ, ແຕ່ວ່າມັນກໍເຮັດໜ້າດ້ານໜ້າມຶນໄປເລື້ອຍໆ. ດັ່ງນັ້ນພີ່ນ້ອງ, ຄິດວ່າໃນອີກບໍ່ນານ ໂລກນີ້ຈະມີການປ່ຽນແປງ, ໂລກນີ້ມັນຈະມີການປະຕິຮູບໃໝ່ ໃນໄວໆນີ້ແຫຼະ. ແຕ່ກ່ອນອື່ນໝົດ ພວກເຮົາຄົນລາວ, ຄົນໄທ, ຄົນອີສານ ຕ້ອງຕັ້ງໃຈເດີພີ່ນ້ອງເດີ, ຕຽມພ້ອມເດີພີ່ນ້ອງເດີ, ຕຽມພ້ອມຕອບໂຕ້ຜະເດັດການ. ຜະເດັດການມັນຈະມາທຸກຮູບທຸກແບບກໍຕາມ, ແຕ່ໃນເມື່ອຖ້າເຮົາມີຄວາມສາມັກຄີກັນ, ມີຄວາມເປັນໜຶ່ງດຽວກັນແລ້ວ, ເຮົາຈຶ່ງຈະຢູ່ລອດ, ເຮົາຈຶ່ງຈະໝັ້ນຄົງ. ແມ່ນ, ໄປກໍຕາຍຟຣີ, ບໍ່ໄດ້ລົບຊ້ຳນະ, ໄປຣັດເຊຍນະ. ຍ່າງອອກໄປນະ, ເອົາລົດຖັງໄປນີ້ນະ, ຂົນລຳລຽງພົນໄປນະ, ໂດຣນມາໃສ່ແລ້ວ ຕູມ! ຫົວຂາດຫົວກິດໄປແລ້ວລົດນະ, ຄົນກໍຄືກັນ, ຕາຍອູລູອາກລາກຢູ່ແຄມອັນລົດຖັງຫັ້ນນະ. ກໍບໍ່ມີໃຜເກັບສົບ. ບາດເສິກແລ້ວ ມັນເຢັນລົງແລ້ວ ມັນໄປເກັບ, ເກັບມາແລ້ວມັນມາເຜົາເດ້, ເຜົາເລີຍ, ເຜົາໃນແນວໜ້າເລີຍ, ຢູ່ໂດເນັດ ລູຮັນນະ, ມັນເຜົາຢູ່ຫັ້ນເລີຍ, ມັນເອົາລົດເຄື່ອນທີ່, ລົດເຜົາສົບນີ້ນະ, ແບກເຂົ້າເຕົາຫັ້ນນະ, ໄຟແກັສມັນລົນໂລດ, ໄໝ້ຢູ່ຫັ້ນ. ຂະໜາດນັ້ນແຫຼະພີ່ນ້ອງ, ມັນຂະໜາດນັ້ນໃດ໋, ມັນເຮັດນະ ບັກຣັດເຊຍນະ. ເພື່ອຫຍັງມັນຈັ່ງເຮັດຈັ່ງຊັ້ນ? ຖ້າບໍ່ເຫັນຊາກສົບ, ກົດໝາຍຂອງຣັດເຊຍວ່າບໍ່ຈ່າຍເງິນ. ດັ່ງນັ້ນຕາຍນີ້ກໍຕາມ, ມັນບໍ່ໃຫ້ມີຊາກສົບ, ໃຫ້ຫາຍສາບສູນ. ຄັນຫາຍສາບສູນນີ້, ຈົນກວ່າຈະເຫັນໂຕຈັ່ງຈະໄດ້ເງິນ. ແປວ່າຕົ້ມຫຼອກ, ເຈົ້າໄປຕາຍຟຣີ. ສົມມຸດທະຫານລາວແດງໄປຕາຍຢູ່ຫັ້ນ ຫາສົບບໍ່ເຫັນ, ກໍຫາຍສາບສູນຢູ່ຫັ້ນແຫຼະ, ບໍ່ມີທາງຈະໄດ້ເງິນ. ບາງເທື່ອມັນກໍຊິຫາວ່າໂຕນໜີໄປນຳຢູເຄຣນ, ໄປຈຳນົນຢູ່ໃນຢູເຄຣນ ຫາບໍ່ເຫັນ. ກໍຊິເປັນແບບນັ້ນ ເລື່ອງຂອງມັນ. ແຕ່ ຕ່ວ່າສຳລັບອາຊຽນເຮົານີ້ ຂ້າພະເຈົ້າໝັ້ນໃຈວ່າ ລົມພາຍຸປ່ຽນທິດປ່ຽນທາງ, ລົມພາຍຸປະຊາທິປະໄຕກຳລັງພັດມາ. ຄົນລາວຄົນໄທ, ພີ່ນ້ອງລາວທັງໝົດປະເທດ, ພວກທ່ານຢາກຢູ່ແນວນີ້ບໍ່? ຢາກເປັນແບບນີ້ບໍ່? ຢາກໃຫ້ຜະເດັດການຄອບງຳຢູ່ແບບນີ້ບໍ່? ຫຼືພວກທ່ານຢາກໄດ້ປະຊາທິປະໄຕ? ປະຊາທິປະໄຕທີ່ມີເສລີພາບ, ທີ່ມີຄວາມຍຸຕິທຳແທ້ຈິງນັ້ນ, ພວກທ່ານກໍເຫັນຢູ່ເດ້, ເຫັນປະເທດທີ່ເຂົາເປັນເດ້, ເຫັນບໍ່? ເຫັນປະເທດທີ່ເຂົາມີປະຊາທິປະໄຕເດ້. ຂ້າພະເຈົ້ານີ້ ຕັ້ງແຕ່ມາຢູ່ປະເທດການາດານີ້ ຂ້າພະເຈົ້າພູມໃຈໃນລະບອບການປົກຄອງຂອງປະເທດການາດາ. ເປັນແບບຢ່າງທີ່ຂ້າພະເຈົ້າເບິ່ງ. ນັກການເມືອງຂອງເຂົານີ້ເປັນນັກການເມືອງທີ່ສຸຂຸມລອບຄອບ, ເປັນນັກການເມືອງທີ່ຖືຫຼັກການກົດໝາຍລະບຽບວິໄນ, ເປັນນັກການເມືອງທີ່ມີກຽດສັກສີສະຫງ່າງາມ, ເປັນເຈົ້ານາຍ, ເປັນໜ້າທີ່, ເປັນລັດຖະມົນຕີ, ເປັນຫຍັງກໍຕາມ. ຂ້າພະເຈົ້າຊິໃຫ້ຕົວຢ່າງ. ຂ້າພະເຈົ້ານີ້ຢູ່ຄຸ້ມນີ້ ມີລັດຖະມົນຕີຝ່າຍລັດຖະບານແຂວງ ຈັງຫວັດ, ເຂົາຮ້ອງລັດຖະບານແຂວງ. ຂ້າພະເຈົ້າກໍໄປພົບໄດ້ເດ້, ຂຽນຈົດໝາຍໄປສະເໜີວ່າມີບັນຫາ ຢາກພົບ ຢາກລົມ ຢາກຄຸຍ, ເຂົາໃຫ້ໄປພົບໄດ້, ນັດໄດ້, ນັດມື້ໄດ້. ມີວຽກຫຍັງ, ຢ່າງໜ້ອຍເຂົາກໍໃຫ້ເຈົ້າແລ້ວ 15 ຫາ 20 ນາທີຫັ້ນນະ, ລົມເຈົ້າ ເພື່ອຈະຮູ້ຈັກວ່າເຈົ້າຕ້ອງການອີ່ຫຍັງ. ແລ້ວລັດຖະບານກາງ, ເຈົ້າຢາກພົບລັດຖະບານກາງ, ເຈົ້າມີບັນຫາເລື່ອງກ່ຽວກັບປະເທດລາວ, ກ່ຽວກັບມະນຸດສະທຳ, ກ່ຽວກັບເລື່ອງຢູ່ໃນນີ້ກໍຕາມ, ເລື່ອງປະຊາທິປະໄຕວ່າຊັ້ນໄປ, ນັດເຂົາກໍໃຫ້ພົບ. ແຕ່ຕັ້ງແຕ່ຂ້າພະເຈົ້າມານີ້ ນັດບໍ່ໄດ້ຕັ້ງແຕ່ນາຍົກ. ນາຍົກນີ້ເວລາເຂົານ້ອຍ, ນັດພົບຍາກ. ລັດຖະມົນຕີນີ້ງ່າຍ, ຜູ້ແທນນີ້ງ່າຍ. ຂ້າພະເຈົ້າເຄີຍໄດ້ໄປພົບຢູ່ສະພາສູງເຂົາແລ້ວ, ນັດເຂົ້າໄປນີ້ ໂອ້ ເຂົາກວດຂັນນີ້ບໍ່ແມ່ນທຳມະດາ. ຂ້າພະເຈົ້າໄດ້ໄປພົບແລ້ວ. ຄັບ ດີເຈ. ດັ່ງນັ້ນ ບໍ່ມີຫຍັງທີ່ຈະເປັນໄປບໍ່ໄດ້ຢູ່ໃນປະເທດການາດາ ທີ່ເປັນປະຊາຊົນພົນລະເມືອງຂອງເຂົາ. ເຂົາໃຫ້ກຽດສັກສີພົນລະເມືອງຂອງເຂົາ. ນີ້ຄືປະຊາທິປະໄຕ. ມັນເປັນປະຊາທິປະໄຕ. ດີເຈ ຟອກ ໃນລະບອບປະຊາທິປະໄຕນີ້ງົດງາມ, ແສນງົດງາມ, ເປັນຕົວຢ່າງທີ່ທຸກຄົນກໍໃຝ່ຝັນຢາກໄດ້ປະຊາທິປະໄຕ, ຢາກໄດ້ເສລີພາບ, ຢາກມີຄວາມສະຫງົບສຸກ. ເຂົ້າການເຂົ້າງານໄປກ່ອນລະບໍ? ເຂົ້າການ 7 ໂມງນີ້ ເຂົ້າໄປຕັ້ງແຕ່ 6 ໂມງ, 7 ໂມງຍັງ 10 ຍັງ 20 ຕ້ອງນັ່ງກິນກາແຟຖ້າແລ້ວ. 7 ໂມງກໍຕີຄາດເຂົ້າໄປ, ລາຍງານໂຕເຂົ້າໄປ. ຄັນເຂົ້າ 8 ໂມງ ເຂົາກໍໄປກ່ອນ 8 ໂມງ. ແມ່ນບໍ່ເລື່ອງນີ້? ເປັນແນວນັ້ນ. ຂ້າພະເຈົ້າໄປການໄປງານກໍເປັນແບບນັ້ນ, ຕ້ອງທັນເວລາ. ຖ້າມີວຽກຈຳເປັນ, ເຮົາໂທໄປບອກຫົວໜ້າວ່າ ຊ້າເດີມື້ນີ້, ດ້າມເທື່ອດ້າມຄາວບໍ່ເປັນຫຍັງ, ຫົວໜ້າບໍ່ວ່າຫຍັງ, ແຕ່ຕ້ອງລາຍງານເພື່ອໃຫ້ເຂົາຕຽມຄົນຊ້ອນໄວ້. ເຫັນບໍ່ລະ? ລະບົບຄວາມຍຸຕິທຳຂອງເຂົາຄືກັນ. ນີ້ ດັ່ງນັ້ນພີ່ນ້ອງ, ເລື່ອງການປ່ຽນແປງນີ້ສຳຄັນ. ປະຊາທິປະໄຕມາກ່ອນ, ເອເຊຍນີ້ຕ້ອງມາກ່ອນ, ຕ້ອງເປັນຈິດໃຈສາກົນນິຍົມຄືຂ້າພະເຈົ້າເວົ້າ. ລາວກັບໄທໄມ່ໜ້າຈະແຍກກັນ ເພາະຖ້າເປັນປະເທດດຽວກັນ ຄົນລາວກໍເປັນຜູ້ນຳປະເທດໄທໄດ້ ເປັນນາຍົກລັດຖະມົນຕີໄທໄດ້. ໄມ່ໃຊ່ຄັບ ຄົງໄມ່ໄດ້ຄັບ. ປະເທດໃຄປະເທດມັນ ອັນໃຊ່ແລ້ວ ໄມ່ໃຊ່ແຍກນະ. ລາວກໍຄືລາວ ໄທກໍຄືໄທ. ເຮົາເປັນຍາດກັນໄດ້ ເປັນພີ່ນ້ອງກັນໄດ້ເນາະ.